श्री गणेशाय नमः। ओम नमो भगवते वासुदेवाय। नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरयेत्। मूकं करोति वाचालं पंगुं लङ्घयते गिरिं यत्कृपातमहं वन्दे परमानंद माधवम। भागवत महापुराण दशम स्कंध 20 अध्याय। चैनल जदि नुआ अछंती चैनल टेको सब्सक्राइब करी बेल आइकन को प्रेस कर दियंतो। प्रतिदिन सकाळ 6टाରୁ 7ଟା पर्यंत भागवत गोटिए अध्याय हेउ पछे सुनिबाको जमा भूलंतुनी। आसंतु आज सुनिबा 20 अध्याय। मुंज कानने बना नळे पसंते गोकुल गोपाळे तारिले श्री नंद नंदन 20 अध्याय वर्णन। श्री शुकवाच बोलंती व्यासंक नंदन राजन हुओ सावधान खेलंती राम नर हरि गोरुए गले बने चरी चरंते तृण लोभे गाई पशिले गिरी पुंजे जाई अजमहिषी गोरु संगे प्रवेश मुंज बन लागे अनल आबोरिला आसी मुंज गहने छंती पसी बिकले चौदिगे चाही कांदंती कृष्ण मने ध्याई पोए जे थिले कृष्ण संगे खेलु चाहिले चारि दिगे बिकले चौदिगे धाई लोड़ंती बने बच्छा गाई गोरुंको खोजनु सरी डाकंती गाई नाम धरी गाईंकी न देखी बिकल पछे अछंती आदि मूल बच्छा न पाई मुंज बने पोए कांदंती दुख मने तृषित होई बाहुड़िले कृष्णर निकटे मिलिले पुअंको दुख देखी हरि वृक्षे उठिले दई तारी नीलजी मुत देह झड़ी पीतवसन बन माली मेघ गंभीर उच्च सोरे गोरुंकु डाकंती सोरे गोरुए नाम शुणी कर्णे हुंकार कले तो समने एमंते बेढ़िला नळ जेसने प्रलयर काल पवन बहे खर तर चंड शबद महाघोर अनल देखी गोप बाळे कृष्ण को डाकंती बिकळे हे राम कृष्ण देख बेगे अग्नि बेढ़िला चारि दिगे आंभे तोहर बंधु बल तोहरे शरण गोकुल मुनि बोलंती सुण राये गोकुले कृष्ण कले दये बोलंती जे जाहार मते चक्षु हो बुझबेनी हस्ते शुणिलोचने कर देई बोलंती कृष्ण त्राही त्राही गोविंद जोग माया बळे अग्नि गिलिले कंठ नाळे गोपकु मरे बेगे धाई मिलिले बट मूले जाई भांडीर तले चक्षु फेई सभये चौदिगे चाही गोरुए मिलिले तक्षण रंगे नाचंती नारायण
କୃଷ୍ଣଙ୍କୁ ଚାହିଁ ଗୋପ ପୋଏ, ଗୋପତେ ଭାଳନ୍ତି ଥକାଏ, କିଏ କେ ବଣ ଦେବତାଏ, ଜାତ ହୋଇଛି ନର ଦେହେ, ଅନେକ ସଙ୍କଟ ତାରିଲା, ଯଶୋଦା ଦେବୀ ଭାଗ୍ୟ କଲା, ଏମନ୍ତେ ରବି ଅସ୍ତ କାଳେ, ଗୋବିନ୍ଦ ଘେନି ଗୋପ ବାଳେ, ଗୋପେ ହୋଇଲେ ପରବେଶ, ବେଣୁ ଶବଦେ ଗୀତ ରସ, ଗୋପୀଏ ନ ଦେଖି ମୁରାରି, ଦିନ ମଣନ୍ତି ଯୁଗ ଚାରି, ପରମାନନ୍ଦ ମୁଖ ଚାହିଁ, ଚିନ୍ତା ଛାଡ଼ିଲେ ତୋଷ ହୋଇ, ସୁଜନେ ହରି ପାଦେ ଚିନ୍ତ, ସଂସାରେ ନୁହଁ ଭ୍ରମ ଚିତ୍ତ, ସମ୍ପଦ ସ୍ୱପ୍ନର ପରାଏ, ଚିଆଇଁ ଚିନ୍ତ ଦେବରାଏ, ହରିଚରଣେ ଦିଅ ମନ, ସେ ହରି ବିପଦ ମୋଚନ, ଆବର ଯେତେ ଦ୍ରବ୍ୟମାନ, ସେ ସବୁ ନିଶିର ସପନ, ନିସ୍ତାର ହୋଇବ ଯେ ମନ୍ତ, କହିଲା ବିପ୍ର ଜଗନ୍ନାଥ। इति श्रीमद्भागवते महापुराणे पारमहंस्यां संहितायां दशमस्कन्धे दावाग्निपानं नाम विंशोऽध्याय। एकविंश अध्याय। वर्षा शरद शोभा चाहि राम गोविंद संग होई, क्रीडन्ति जे सने गोपाळे, वर्णन एकविंशतिरे। श्रीशुकवाच शृण राजन हरिरस, तू अटु गोविंदर दास, हरि महिमा शुणी कर्णे, गोपी गोपाल तोष मने, राम कृष्ण को परशंसी, केउ देवता मर्त्य आसी, नोहिले कर्म काहि, विषम संकट तारई, परमानंद मुख चाहि, चिंता छाड़िले तोष होई, एमन्ते ग्रीष्म काल गला, बरषा ऋतु प्रसरिला, सकल ऋतुंकर सार, शस्य संपद मंचपुर, मेघे मिलिले शून्य पथे, बिजुली शब्द समेते, भूमि सागर शून्य व्यापी, नीलजीमुत विश्वरूपी, गगन मेघाच्छन्न होई, ज्योति प्रकाश नदिशई, गुणे आच्छन्न ब्रह्म जने, आकाश नदी से ते सने, भूमिर रस अष्टमास, आदित्य करिथिला ग्रास, तेजे अबनी दुख चाहि, जल छाड़िला तोष होई, घोर शब्दे मेघमाळ, गर्जिण बरसन्ति जल, प्राणी जीवन जल राशि, करुणा चित्तरे बरसी, पृथिवीर तेज त्रासे, तापित थिला अष्टमासे, जल पाइला तोष चित्ते, तपस्वी जनकर मते, तपर फल जेने पाई,
भुञ्जन्ति आवरेण देहि खद्यत कीट निशामुखे जगत आवरिले सुखे पाषण्डे जेह्ने कଳି जुगे वेद निन्दन्ति पाप जोगे मण्डूके मेघ नाद शुणि गर्जन्ति आवरिण पाणि रजनी अन्ते विप्रजने करन्ति वेद ध्वनि जेह्ने अळप नदीए पूरिले लहरी घेनि उछुलिले पुणी सुखन्ति जलन्ते अळप लोकंकर मते तृणरे इंद्र गोप मिशी सैन्य संपद प्राय दिशि छतुए छत्र प्राय होई राजांक प्राय दिशे मही शस्य संपद क्षेत्र माने देखि आनंद कृषि जने दैव बल अविश्वासे तापके पाइले विशेषे जंतुए जेते जलस्थले जल भक्षन्ति कुतूहले दिनकु दिन पुष्ट देहि हरि सेवक प्राय होई समुद्र नदी कर मेले कल्लोळ उठे पूर्ण जले अळप जोगींकर चित्त जेह्ने चंचल गुणग्रस्त पर्वते जल धारा घाए छिड़न्ते न करन्ति भये कृष्ण आश्रित प्राणी जेह्ने दुखित नुहन्ति व्यसने पथ होइला तृणमय बाटर न मिलिला थय ब्राह्मणे वेद पाशोरिले जे मन्ते हन्ति पचारिले जगत बंधु मेघमाळे बिजुली नर हे निश्चले गुणी पुरुष थाउ मेळे बेटपी मन जेह्ने टळे जलद मध्ये इंद्र चाप देशई नील पीतरूप तृतीय गुणे होई जुत निर्गुण पुरुष जेमंत चंद्र न दिशे मेघाच्छन्ने आत्मा जे सने अभिमाने मयूरे गिरी शिखे थाई नृत्य करन्ति मेघ चाहि अतिथि देखि साधु जने तोष हुअन्ति जेह्ने मने वृक्षंक मूले जल पशि फल पल्लव परकाशी तपरन्ते फल पाई तपस्वी जेह्ने तुष्ट होई जल कुकुट आदि हंस पंक कंटके कले बास दुख कसणे नर नारी जेसने गृहे
ବାସ କରି। ଜଳ ପ୍ରବଳେ ବନ୍ଧ ବୁଡ଼ି ଯେହ୍ନେ ପାଷଣ୍ଡେ ବେଦ ଏଡ଼ି। ପବନ ଯୋଗେ ମେଘ ବଢ଼ି ଅମୃତ ପ୍ରାୟ ଜଳ ଛାଡ଼ି। ବିପ୍ରଙ୍କ ବୋଲେ ମହିପାଳେ ଯେହ୍ନେ ଦିଅନ୍ତି ଦିନ କାଳେ। ବରଷା କାଳେ ବନ ଭୂଇଁ ଖର୍ଜୁର ଜାମୁ ସେ ପାଚଇ। ଗୋରୁ ଗୋପାଳ ସଙ୍ଗେ ଘେନି ବନେ ବିଜୟ ଭାଇବେନି। ଗାଈ ସ୍ତନ ଭରା ହୋଇ କର୍ଦ୍ଦମେ ନ ପାରନ୍ତି ଯାଇ। କୃଷ୍ଣର ଡାକ ଶୁଣି କର୍ଣ୍ଣେ ନିକଟେ ମିଳିଲେ ବହନେ। ବନସ୍ତେ ଯେତେ ଜୀବ ଥିଲେ ଗିରି କନ୍ଦର ଆଶ୍ରେ କଲେ। ସକଳ ବୃକ୍ଷେ ମଧୁସ୍ରବେ ବରଷା ଋତୁର ଶୋଭାବେ। ଗାଈ ଚରାନ୍ତି ନନ୍ଦବାଳ ଭକ୍ଷନ୍ତି କନ୍ଦ ମୂଳ ଫଳ। ବସନ୍ତି ବୃକ୍ଷଙ୍କର ତଳେ ଦିନ ହରନ୍ତି ବୃଷ୍ଟି ବେଳେ। ଦଧି ଅନ୍ନ ଯେ ଘରୁ ଆଣି ଜଳ ନିକଟେ ଚକ୍ର ପାଣି। ଗୋପାଳ ମେଳେ ବେନି ଭାଇ ଭୁଞ୍ଜନ୍ତି ପାଷାଣରେ ଥୋଇ। କୋମଳ ଘାସ ଗୋରୁ ଗଣେ ଚୋବାନ୍ତି ମିଳିତ ଲୋଚନେ। ବରଷା ଦେଖି ବ୍ରହ୍ମ ରାଶି ନିଜ ବିଭୂତି ପରଶଂସି। ବନେ ବୁଲନ୍ତି ନନ୍ଦବାଳ ପ୍ରବେଶ ଶରଦର କାଳ। ଶୁକଳ ମେଘ ଶୂନ୍ୟେ ଦିଶି ସଧୀରେ ପବନ ପ୍ରକାଶି। ଭୂମିରେ ଯେତେ ଜଳ ଥିଲେ ଶରଦେ ନିର୍ମଳ ହୋଇଲେ। ଭ୍ରଷ୍ଟ ଯୋଗୀଙ୍କ ଚିତ୍ତ ଯେହ୍ନେ ପୁଣି ନିର୍ମଳ ଯୋଗ ଧ୍ୟାନେ। ଶରଦ ଭଏ ମେଘ ଗଲା ଆକାଶ ନିର୍ମଳ ଦିଶିଲା। ଭାଙ୍ଗିଲା ଜନ୍ତୁଙ୍କ ଗହଳ ଜଳୁ ହରିଲା ପଙ୍କମଳ। ହରି ଭକତି କଲେ ଜନେ ପାତକ ନ ଲାଗେ ଯେ ସନେ। ସନ୍ତୋଷେ ଜଳ ଛାଡ଼ି ମେଘେ ଶୁଭ୍ର ଦିଶିଲେ ଶୂନ୍ୟ ମାର୍ଗେ। ସଂସାର ମୋହ ଛାଡ଼ି ଜନେ ଯେହ୍ନେ ଦିଶନ୍ତି ଯୋଗ ଧ୍ୟାନେ। ପର୍ବତେ ଯେତେ ଜଳ ଥିଲେ ସଞ୍ଚରି ଭୂମିରେ ପଡ଼ିଲେ। ଉତ୍ତମ ଶିଷ୍ୟ ତୋଷ ହୋଇ ଗୁରୁ ଯେ ସନେ ଜ୍ଞାନ ଦେଇ। ଅଳପ ଜଳେ ଜନ୍ତୁ ଥାଇ ରବି କିରଣେ ଭୟ ପାଇ। ଜୀବନ ଦିନ ଦିନ କ୍ଷୀଣ
ଦରିଦ୍ର କୁଟୁମ୍ବ ଯେ ସନ ଗଭୀର ଜଳେ ମୀନ ଥିଲେ। ରବି କିରଣ ନ ଜାଣିଲେ ଜଳେ ଚରନ୍ତି ତୋଷ ଚିତ୍ତେ। ଅଜ୍ଞାନୀ ଜନଙ୍କର ମତେ ଭୂମିରେ ପଙ୍କ ଧୀରେ ଧୀରେ। ଶୁଖିଲେ ସର ଦଶ ଶିରେ ଯେ ସନେ ଯୋଗ ଲୟ ପାଇ। ଅଜ୍ଞାନ ଭାବ କ୍ଷୟ ଯାଇ ଶରଦ ଋତୁ ଗୁଣ ଭେଦି। ନିଶ୍ଚଳ ହୋଇଲା ବାରିଧି ବେଦ ବେଦାନ୍ତେ ପାଇ ତତ୍ତ୍ୱ। ଯେ ସନେ ଜ୍ଞାନୀଙ୍କର ଚିତ୍ତ। କୃଷକ ମାନେ ଧାନ୍ୟ କ୍ଷେତେ ଜଳ ବାନ୍ଧିଲେ ଦୃଢ଼ ମତେ। ଯୋଗୀଏ ପବନର ବଳେ ଇନ୍ଦ୍ରୀ ରୁନ୍ଧନ୍ତି ଯେହ୍ନେ କାଳେ। ଶରଦ ରବି ତେଜ ଲାଗି ଜନ୍ତୁ ଏ ହୋନ୍ତି ଦୁଃଖ ଭାଗି। ରଜନୀ ନାଥ ତାହା ହରି ଯେହ୍ନେ ଗୋବିନ୍ଦ ବ୍ରଜ ନାରୀ। ନିର୍ମଳ ଦିଶେ ଶୂନ୍ୟ ପଥ ଗ୍ରହ ନକ୍ଷତ୍ର ନିଶିନାଥ। ଶବଦ ବ୍ରହ୍ମ ଜାଣି ଯେହ୍ନେ ସାଧୁ ପୁରୁଷଙ୍କର ମନେ। ନକ୍ଷତ୍ର ଗଣ ମଧ୍ୟେ ଶଶୀ ଅଖଣ୍ଡ ମଣ୍ଡଳ ପ୍ରକାଶୀ। ଯାଦବ ଭୋଜ ବଂଶ ମଧ୍ୟେ ଗୋବିନ୍ଦ ଯେଶ ନେ ଆନନ୍ଦେ। ଚନ୍ଦ୍ର କୁମୁଦ ଜଳ ରାଶି ପବନ ପ୍ରସରନ୍ତେ ନିଶି। ଗାଈ ହରିଣୀ ପକ୍ଷୀ ନାରୀ ଶରଦ ଋତୁ ଯୋଗେ କରି। ଇଚ୍ଛା କରନ୍ତି ସ୍ୱାମୀ ସଙ୍ଗ ମାୟା ଭିଆଣ ଶିରି ରଙ୍ଗ। କୁମୁଦ ବିନା ଜଳ ଫୁଲେ ଆନନ୍ଦ ଦିବା କର ତୁଲେ। ରାଜାର ତେଜେ ପ୍ରଜା ଯେହ୍ନେ ଆନନ୍ଦ ହୋନ୍ତି ଚୋର ବିନେ। ପୁର ପାଟଣା ଗ୍ରାମ ଭୂଇଁ ଚନ୍ଦ୍ର ଉତ୍ସବ ବିରାଜଇ। କୃଷ୍ଣ ମାୟାରେ ଶସ୍ୟ ରାଶି ଦେଖି ମାନବେ ପରଶଂସି। ଋଷି ନୃପତି ବଣିଜାରେ ପ୍ରବାସ କଲେ ଯେ ଯାରେ। ଆୟୁଷ ଅନ୍ତେ ଯେହ୍ନେ ସିଦ୍ଧେ କାଳେ ଭୁଞ୍ଜନ୍ତି ବ୍ରହ୍ମ ପଦେ। ମୁନି କହନ୍ତି ରାଜାଗେ ବାଳକ ଲୀଳା ରସ ଭାବେ। ଶରଦ କାଳେ ବନଚାରୀ ଦାସ ବତ୍ସଳ ନର ହରି। ସୁଜନେ ଭାବ କୃଷ୍ଣ ଚିତ୍ତେ କହିଲା ବିପ୍ର ଜଗନ୍ନାଥେ। इति श्रीमद्भागवते महापुराणे पारमहंस्यां संहितायां दशमस्कन्धे
वर्षा शरद ऋतु वर्णनम नाम एकविंशोऽध्याय। द्वाविंश अध्याय। द्वाविंशे शुणी बंशी सोन आरंभ गोपी गीत तान। श्रीशुकवाच शरद कालर शोभावे गोविंद वृंदावन ठावे। नदी पोखरी जल राशि सुगंध पवन प्रकाशी। वन कुसुम तरु डाले सुख कोकिल भृंग मेले। वन गहन गिरी तले गाई चरांती गोप बाळे। आनंदे वेणुनाद करी गोपे गोविंद हळधारी। कृष्ण मुरली नाद शुणी गोपीए कुआरे भणी। कृष्ण लीला रे मन देई अनंग बाणे चित्त दही। मन निवेशी कृष्ण पादे गोपीए कहन्ति आनंदे। शुण गो सखी कृष्ण कथा कानने जे व्यवस्था। मयूर पुच्छ नील देहे तरुणी जल मन मोहे। कने खंजित कनियर सुंदर सुरंग धर। पीतवसन कटी तटे लंबई बनमाला कंठे। विविध नट वेश होई मधुरे वेणुनाद बाई। आनंदे पशुगण संगे क्रीडन्ति वृंदावन लागे। मुरली नाद शुभे बने गोसखी शुण सावधाने। गोपाल मेले नंद सुत गुरु चरांती गोपीनाथ। चक्षु बहन्ति जेते प्राणी कृपारु तांक पुण्य गणी। गोपाल मेले कृष्ण देखी निर्मल कले चर्म आखी। चुत पल्लवे शिखी पूछ कटिरे पीत नील कांथ। हृदय कदम्ब पद्म माळ रंग मृत्तिका श्रम झाळ। गोपाळे मेळे बेनी भाई किपटांतर देवी मोही। रंग सभार तळे सार जेन्हे जोड़िए नृत्यकार। देख गो मुरलीर भाग्य अधिके कृष्णर सुहाग। अनेक जन्मे पुण्य ताही कुष्ठर ओष्ठ पुष्टे थाई। सबु खाइला सुधा रस अळप न रखिला शेष। गोपींक ठारे गर्व बहे सुहृद सपतणी प्राय। नदिए होई स्थिर गति वृक्षे अश्रुजल स्रवन्ति। भूमि आनंद वृंदावने गोविंद पाद पद्म चिन्हे। मृग मयूर जंतु जेते गिरि कंदरे जुथे जुथे। कृष्ण मुरली नाद चाही जंतुଙ୍କୁ किछि न स्फुरई। धन्य ए हरिण जुवती वेणु शुणन्ति कृष्ण कति। आवरी कृष्ण मुख सार नयने द्यन्ति उपहार। देवकामिनी शून्ये थाई मुरली नादे मन देई। अखिल श्रवण आनंद शुणी मोहन वेणुनाद। विमाने थाई मुह्यमान फितिला कबरी बसन
ଗୁରୁଏ କୃଷ୍ଣ ଗୀତ ଶୁଣି ଚଳି ନ ପାରନ୍ତି ଧରଣୀ। ତୁଣ୍ଡେ କବଳ ସ୍ଥିର କରି ବେଣୁ ଶୁଣନ୍ତି କର୍ଣ୍ଣ ଡେରି। ବଛାଏ ସ୍ତନ ମୁଖେ ଦେଇ ବେଣୁ ଶୁଣନ୍ତି ସ୍ଥିର ହୋଇ। ମୁନିଏ ପକ୍ଷୀଙ୍କର ଛଳେ ଧ୍ୟାନ କରନ୍ତି ବୃକ୍ଷ ଡାଳେ। ନଦିଏ ଶୁଣି ବେଣୁ ଗୀତ ଅନଙ୍ଗ ବାଣେ ମୋହ ଗତ। ଉର୍ମିର ଛଳେ ଭୁଜ ତୋଳି କୋଳ କରିବେ ବନମାଳି। କମଳ ଉପହାର ଦେଇ ପୂଜା କରନ୍ତି ପାଦ ଦୁଇ। ଇନ୍ଦ୍ର ଯେ ଦେଖୁଥିଲା ରହି ମୁରଲି ନାଦେ ଚିତ୍ତ ଦେଇ। ରାମ ଗୋବିନ୍ଦ ଗୋପ ମେଳେ ଫୁଟିଲେ ଶ୍ରମ ଘର୍ମ ଝାଳେ। ଦଇବେ ଗୋବିନ୍ଦର ମିତ୍ର ଉପରେ କଲା ମେଘ ଛତ୍ର। ଶବର ନାରୀ ମାନେ ଧନ୍ୟ ଶୁଣ ଗୋ ତାହାଙ୍କର ପୁଣ୍ୟ। ଲକ୍ଷ୍ମୀର ସ୍ତନ ମଧ୍ୟେ ଲୀନ କୁଙ୍କୁମ ଗୁରୁ ଚନ୍ଦନ। କୃଷ୍ଣର ପାଦ ଯୁଗେ ଥିଲା କୋମଳ ଘାସେ ସେ ଲାଗିଲା। କୃଷ୍ଣର ଶୁଣି ବେଣୁ ସୋନ ଅନଙ୍ଗେ ହୋଇଲେ ଅଜ୍ଞାନ। କୁଙ୍କୁମ ତୃଣ ମଧ୍ୟ ତୋଳି ସ୍ତନ ବଦନେ ତାହା ବୋଳି। ବେଗେ ଛାଡ଼ିଲେ ମନ ତାପ ଦେଖନ୍ତି ରାମ କୃଷ୍ଣ ମୁଖ। ଦେଖ ଗୋ ଗିରି ଗୋବର୍ଦ୍ଧନ ପୂର୍ବେ ଅନେକ କଲା ପୁଣ୍ୟ। ହରି ଭକତ ଶିରୋମଣି କୋମଳ କନ୍ଦ ତୃଣ ପାଣି। ଏମାନ ଘେନିଣ ଆନନ୍ଦେ ପୂଜିଲା ଗୋବିନ୍ଦର ପାଦେ। ଗୋରୁ ଗୋପାଳ ଘେନି ସଙ୍ଗେ ବେଣୁ ବଜାନ୍ତି କୃଷ୍ଣ ରଙ୍ଗେ। ପ୍ରାଣୀଙ୍କି କଲେ ବିପରୀତ ମୋହିତ ହୋଇଲେ ସମସ୍ତ। ଶ୍ରୀ ଶୁକବାଚ ଶୁଣ ରାଜନ ନିତ୍ୟେ ନିତ୍ୟେ ଗୋପୀ କହନ୍ତି ଖେଦ ଚିତ୍ତେ। କୃଷ୍ଣର ପାଦେ ଚିତ୍ତ ଦେଇ ଦିନ ହରନ୍ତି ମୁଖ ଚାହିଁ। ଗୋବିନ୍ଦ ମୁରଲୀର ନାଦ ଶୁଣିଲେ ହରଇ ବିଷାଦ। ସୁଜନେ ଶୁଣ ବେଣୁ ଗୀତ କହିଲା ବିପ୍ର ଜଗନ୍ନାଥ। इति श्रीमद्भागवते महापुराणे पारमहंस्यां संहितायां दशमस्कन्धे वेणुगीतवर्णनं नाम द्वाविंशोऽध्याय। त्रयोविंश अध्याय। 23 कात्यायनी व्रत वस्त्रहरणर चरित। श्रीशुकवाच कहन्ति व्यासଙ୍କ कुमर ଶୁଣ ରାଜନ ରସଭର। ଶରଦ ଋତୁ ବହିଗଲା ହେମନ୍ତ ଋତୁ ପ୍ରକାଶିଲା। କୃଷ୍ଣ ଆଦେଶେ ଗୋପପୁରୀ ଯେତେ ଉପୂଜିଲେ କୁମାରୀ। କୃଷ୍ଣ ଭଜନ ପୁଣ୍ୟ ଫଳେ ରମିଲେ ବୃନ୍ଦାବନ ସ୍ଥଳେ। ତୁଲ୍ୟ ବୟସୀ ନବବେଶେ ଖେଳନ୍ତି ନାନା ଖେଳ ରସେ। ହେମନ୍ତ ଦେଖି ନଉଷତ ସକଳେ କଲେ ନବବ୍ରତ। ହବିଷ୍ୟ ଭୁଞ୍ଜି ଏକବାରେ ଦୁର୍ଗା ପୂଜନ୍ତି ନଦୀ ତୀରେ। ଅଳପ ରାତ୍ର ଥାଉ ନିତେ ଯମୁନା ଯାଆନ୍ତି ପ୍ରଭାତେ।
ସ୍ନାନ କରିଣ ଶୀତ ଜଳେ ବାଲୁକା ସ୍ଥାପି ନଦୀ କୂଳେ ପୂଜନ୍ତି ନାନା ଦ୍ରବ୍ୟ ଘେନି ଜୟ ଶବଦେ ଗୀତ ଧ୍ୱନି ହର ଗୌରୀ କରି ଧ୍ୟାନ ମନେ ଚିନ୍ତନ୍ତି ଭଗବାନ ପୂଜାର ଅନ୍ତେ ପାଦେ ପଡ଼ି ଗୋପତେ କରନ୍ତି ଗୁହାରି ହେ କାତ୍ୟାୟନୀ ମହାମାୟୀ ପରମ ଯୋଗେଶ୍ୱରୀ ତୁହି ଭୋମାତ ଶଙ୍କର ଯୁବତୀ ନନ୍ଦ କୁମାର ଦିଅପତି ଅଧିକ ବରେ କାର୍ଯ୍ୟ ନାହିଁ ପ୍ରସନ୍ନ ହୁଅ ମହାମାୟୀ 16,000 ଗୋପ ନାରୀ ବରଇଥିଲେ ନରହରି ଏକ ଆରକେ ନ ଜାଣନ୍ତି ମନେ ବରିଲେ କୃଷ୍ଣପତି ବୋଲନ୍ତି କୃଷ୍ଣ ବର ହେଉ ତାର ଭକ୍ତିରେ ଦିନ ଯାଉ କୃଷ୍ଣ ଭକତି ଭାବ ଆସେ ତପ ସାଧିଲେ ଏକ ମାସେ ରାତ୍ର ହୁଁ ଉଠି ଗୀତ ଗାଇ ଚଳନ୍ତି ଯୁଥ ଯୁଥ ହୋଇ ଏକ ଆରକେ ଭୁଜ ବନ୍ଧେ ହରି ଭାବନ୍ତି ଗୀତ ନାଦେ ବିବିଧ ରୂପେ ଚାରୁ ହାସେ ମିଳିଲେ ଯମୁନାର ପାଶେ ବସ୍ତ୍ର ପାଲଟି କୂଳେ ଥୋଇ ଜଳେ ପଶିଲେ ଗୀତ ଗାଇ ଆନନ୍ଦ କେ କରିବନ୍ତ ଯହିଁ ରମିବେ ଗୋପୀନାଥ ଏକ ଆରକେ ଜଳ ଫିଙ୍ଗି ଜଳେ ବୁଡ଼ନ୍ତି ଗୋଡ଼ ଛନ୍ଦି ବୁଡ଼ନ୍ତି ଏକୁଆରେ ଧରି ମୁଖେ ସିଞ୍ଚନ୍ତି ଫୁ ଫୁ କରି ଆନନ୍ଦ ହାସ ପରିହାସ ଜାଣିତା ପ୍ରଭୁ ପୀତବାସ ଗୋପ ବାଳକ ଘେନି ସଙ୍ଗେ ମିଳିଲେ ନଦୀ ତୀରେ ରଙ୍ଗେ କୂଳେ ଦେଖିଲେ ବସ୍ତ୍ର ରାଶି ପବନେ କହନ୍ତି ବିଶ୍ୱାସୀ ଶୁଣ ପବନ ମୋର ବାଣୀ ବସ୍ତ୍ର ତୁ ଥୁଅ ବୃକ୍ଷେ ଆଣି ତକ୍ଷଣେ ପ୍ରଭୁ ଦାମୋଦର ଉଠିଲେ କଦମ୍ବ ବୃକ୍ଷର ବସ୍ତ୍ର ଯେ ନଦୀ କୂଳେ ଥିଲା ପବନ ଯୋଗେ ଉଡ଼ିଗଲା କଦମ୍ବ ବୃକ୍ଷେ ଯାଇ ପଡ଼ି ଦେଖି ହସନ୍ତି ନରହରି ଗୋପାଳେ ଉଠି ବୃକ୍ଷ ଡାଳେ ବସ୍ତ୍ର ବାନ୍ଧିଲେ ମାଳେ ମାଳେ ବାଳକେ ବୃକ୍ଷ ଡାଳେ ଥାଇ ନାଚନ୍ତି କର ତାଳି ଦେଇ ମୁରଲି ନାଦ ଉଚ୍ଚ ସ୍ୱର ମଧ୍ୟେ ବିଜୟ ଦାମୋଦର ଗୋପୀଏ ଥିଲେ ଜଳ ମଧ୍ୟେ କର୍ଣ୍ଣେ ଶୁଣିଲେ ବେଣୁ ନାଦେ ସମ୍ଭ୍ରମେ ଛାଡ଼ି ଜଳ କେଳି ବୃକ୍ଷକୁ ଚାହାନ୍ତି ନିରୋଳି ବୋଲନ୍ତି ବୃକ୍ଷେ କି ସହସ ଦେଖ ଗୋଦଇ
भविष्य एठाको के मन्ते अइला दैव जोगे नंद बड़ा के बोले बने न थाई आज अइला किस पाई के बोले भल ही होइला व्रत गो आज सरिला के बोले देख वृक्ष डाले अनेक उड़ंती चिराळे कूलकु चाहिण बोलंती मरण होइला ए घांती पालटा वस्त्र कूले नाही चकिते चौदिगे चाहे बोलंती वस्त्र केणे गला एड़े गो पवन बहिला उड़ी के बण दिगे गला लज्जा तो मरणु बलिला किस करिबु आज जळे कन्याए भाळंती बिकळे दास वत्सल भावग्राही कहंती गोपीन किय नाई वस्त्र गोबने पड़िथिला पवन उड़ाई आनिला रुंडाई वस्त्र आंभे आनी वृक्षे बांधिलु एही क्षणी ए जेबे तुम्भर होइला आंभर जस तरहिला जे जाहा वस्त्र आसिनिय शीतल जले गोन थाओ शुणी चकित गोपबाळी बोलंती पड़िलु पंचाली एक आरके मुख चाही बोलंती गाले हस्त देई के मन्ते उठी जीवु आज मरणु बलिला तो लाज श्री कृष्ण मुख कुओ नाई बोलंती कोप भर होई तू अटु जसोदा कुमार पियर नंद महाखुड़ जानिलु तोर बड़पण आंभर वस्त्र बेगे आण पकाई दिय बेगे काढ़ी वृक्षु पालटा आंभ शाढ़ी एड़े निर्लज पण तोर काहू शिखिलु दामोदर शुणी बोलंती चक्रधर ए बड़ नीति तुम्भर जे पुणी पर उपकारी ताहाकु पथे नेई मारी पवन नेउ थिला बळे आंभे बांधिलु वृक्ष डाळे तहिर फल मु पाइली तुम्भंकु वस्त्र जे जाचिली मु त न कली परिहास तुम्भे त मोहर विश्वास एबे गो वस्त्र आसिनिय न जानी किंपा गाली दिय मोहर देहे मिथ्या नाही हसी बोलंती भावग्राही
ଶୁଣି ସାନନ୍ଦ ମନ ହୋଇ ଗୋପୀ ବୋଲନ୍ତି କୃଷ୍ଣ ଚାହିଁ। ତୁ ଅଟୁ ଗୋପ ପୁରସାର ବନ୍ଧୁ ବାନ୍ଧବ ଆମ୍ଭେ ତୋର। ବସ୍ତ୍ର ପକାଇ ଦିଅ ତଳେ ପଡ଼ୁଛୁ ତୋର ପାଦ ତଳେ। ଶ୍ୟାମ ସୁନ୍ଦର ତୋ ଚରଣେ ସେବା କରିବୁ ଦାସୀପଣେ। ତୁ ଯେବେ ନ ଦେବୁ ପକାଇ କହିବୁ କଂସ ଆଗେ ଯାଇ। ଶୁଣି ବୋଲନ୍ତି ଚକ୍ରଧର ତୁମ୍ଭେ ହୋ ଦାସୀ ଯେବେ ମୋର। ତେବେ କରିବ ମୋ ଉତ୍ତର ନ ଜାଣି କୋପ କିମ୍ପା କର। ଯେ ଯାହା ବସ୍ତ୍ର ଚିହ୍ନି ନିଅ ନ ଦେଲେ ରାଜା ଆଗେ କହ। କଂସକୁ କିମ୍ପା ଏଡ଼େ ଡର ସୋଦର ମଉଳା ମୋହର। ତାହାଙ୍କୁ ମୋର ଭୟ ନାହିଁ ଅନ୍ୟାୟ ନ କଲି ତ ମୁହିଁ। ବସ୍ତ୍ର ପବନ ନେଉଥିଲା ଆଣିବା ଦୋଷ ମୋ ହୋଇଲା। ଏ କଥା ତୁମ୍ଭଙ୍କୁ ଯୋଗାଇ ଧର୍ମ ହିଁ ଅଛି ନା ନାହିଁ। କୃଷ୍ଣ ମୋହନ କଥା ଶୁଣି କନ୍ୟାଏ ମନେ ମନେ ଗୁଣି। କଣ୍ଠ ପ୍ରମାଣ ଜଳେ ଥାଇ କମ୍ପନ୍ତି କୃଷ୍ଣ ମୁଖ ଚାହିଁ। ହରିଙ୍କୁ ଜିଣି ନ ପାରିଲେ ନିର୍ଭୟ ଲଜ୍ଜା ଉପେକ୍ଷିଲେ। ଯୋନି ଆଚ୍ଛାଦି ବାମ କରେ ତୀରେ ଉଠିଲେ ଲାଜ ଭରେ। ଦୟା ସାଗର ଭାବଗ୍ରାହୀ ବୃକ୍ଷର ଡାଳୁ ବସ୍ତ୍ର ଫେଇ। ପାଲଟା ବସ୍ତ୍ର ଘେନି କନ୍ଧେ ବୃକ୍ଷ ଓହ୍ଲାଇଲେ ଆନନ୍ଦେ। ଗୋପୀଙ୍କ ଶୁଦ୍ଧ ଭାବ ଚାହିଁ ହସି ବୋଲନ୍ତି ଭାବଗ୍ରାହୀ। ଏ ନୁହେଁ ତୁମ୍ଭର ଉଚିତ ବିଶେଷ କରି ଅଛ ବ୍ରତ। ବିବସ୍ତ୍ର ହୋଇ ଜଳେ ପଶି କୂଳେ ଉଠିଲ ଏବେ ଆସି। ଏ ବଡ଼ ଅପରାଧ ହୋଇ ନରକେ ପଡ଼ି ବଟି ଯାଇ। ଏ ଦୋଷ ନ ଥାଉ ତୁମ୍ଭର ଦେବତା ନମସ୍କାର କର। ହସି ବୋଲନ୍ତେ ବନମାଳୀ ଶୁଣି ଚକିତ ଗୋପବାଳୀ। କପାଳେ ଦେଇ ଏକ କର ନ ମିଳେ ଦେବତା ପୟର। ଦେଖି ବୋଲନ୍ତି ଯଦୁପତି ଏ ବଡ଼ ତୁମ୍ଭର ନୀତି। ଶାସ୍ତ୍ର ଶୁଣିଲା ତୁମ୍ଭ ନାହିଁ ମୁଁ ତାହା ଅଳପ ଜାଣଇ। ଶୁଣ ଗୋ ନାରୀ ଏକ ଚିତ୍ତେ ବିପ୍ରେ କହନ୍ତି ବେଦ ମତେ। ଯେ ଦେବ ଗୁରୁ ଏକ କରେ
ନମନ୍ତି ଅଜ୍ଞାନ ବ୍ୟବହାରେ। ତାହାର ଛେଦି ଯେବେ କର ସେ ଅପରାଧ ହୋଇପାର। ନୋହିଲେ ଯେତେ ଜନ୍ମ ହୋଇ କର ଯୁଗଳ ତା ନଥାଇ। ଶୁଣି କୁମାରୀ ରସ ଭରେ କପାଳେ ଦେଲେ ବେନି କରେ। ଦେବତା ଓଳଗିଲେ ରହି ଦେଖି ସାନନ୍ଦ ଭାବଗ୍ରାହୀ। ନିର୍ମଳ ଚିତ୍ତ ତାହାଙ୍କର ଜାଣିଲେ କମଳାର ବର। ଗୋପୀଙ୍କ ଭାବେ ତୋଷ ହୋଇ ଯେ ଯାହା ବସ୍ତ୍ର ଦେଲେ ନେଇ। ଗୋପୀଏ ପିନ୍ଧି ଯେ ଯାହା ବାସ ଆନନ୍ଦ ମନେ ହସ ହସ। ଦେବତା ପୂଜାର ବିଧାନେ କୃଷ୍ଣଙ୍କୁ ବରିଛନ୍ତି ମନେ। ଜାଣିଲେ ପ୍ରଭୁ ନାରାୟଣ ଗୋପୀଙ୍କି ବୋଲନ୍ତି ବଚନ। ହସି ବୋଲନ୍ତି ଜନାର୍ଦ୍ଦନ ମୁହିଁ ଜାଣିଲି ତୁମ୍ଭ ମନ। ଯାହା ମାଗିଲ ଦିଅ ପୂଜି ସେ କଥା ଅଛ ମୋହେଜି। ମୁହିଁ କରିବି ତାହା ସତ୍ୟ ହସି କହନ୍ତି ଗୋପୀନାଥ। ମୋର ଚରଣେ ଯାର ଚିତ୍ତ ପୁଣି ବିଷଏ ହେଲେ ରତ। ଜନ୍ମ ମରଣ ତାର ନାହିଁ ଭାଜିଲା ଧାନ ପ୍ରାୟ ହୋଇ। ଏ ବୃନ୍ଦାବନେ ରାତ୍ରେ ଥାଇ ତୁମ୍ଭଙ୍କୁ ରମି ବଇ ମୋହି। ସଂକଳ୍ପ କଲ ବ୍ରତ କରି ହସି ବୋଲନ୍ତି ନର ହରି। ଏମନ୍ତେ କୃଷ୍ଣ ଆଜ୍ଞା ପାଇ କନ୍ୟାଏ ଗଲେ ତୋଷ ହୋଇ। ଗୋବିନ୍ଦ ପାଦେ ମନ ଥୋଇ ମିଳିଲେ ନିଜ ଘରେ ଯାଇ। ଗୋପାଳ ମେଳେ ଦାମୋଦର ଗାଈ ଚରାଇ ଗଲେ ଦୂର। ନିଦା ଘର ବି ତେଜ ଲାଗି ପୋଏ ହୋଇଲେ ଦୁଃଖ ଭାଗି। ଚରାନ୍ତି ଗୋରୁ ଗୋପ ମେଳେ ଶୀତଳ ଛାୟା ବୃକ୍ଷ ତଳେ। ବୃକ୍ଷକୁ ଚାହିଁ ଦାମୋଦର ବୋଲନ୍ତି ଗୋପଙ୍କ ଆଗର। ହେ ଲୋକ କୃଷ୍ଣ ମିତ୍ର ମୋର ଶ୍ରୀଦାମ ଅର୍ଜୁନ ସୁବଳ। ଅଂଶୁ ବିଶାଳ ଦେବପ୍ରସ୍ଥ ଦେଖ ଏ ବୃକ୍ଷଙ୍କ ମହତ୍ଵ। ପରେ କରନ୍ତି ଉପକାର ସୁଜନ ପ୍ରାଣୀଙ୍କ ବ୍ୟବହାର। ଶୀତ ବରଷା ଘର୍ମ ଦୁଃଖ ସହି ଆମ୍ଭଙ୍କୁ ଦିଅନ୍ତି ସୁଖ। ଧନ୍ୟ ଜୀବନ ଏହାଙ୍କର ଜୀବିକା ହୁଅନ୍ତି ପ୍ରାଣୀଙ୍କର। ସୁଜନ ଘରେ ଯେହ୍ନେ ଯାଇ
अतिथि निराश नहई पत्र कुसुम फल छाई मूल बकल दारु देई खारंगार भस्मठा गृहକୁ साजी बाड़ कंटा एते प्रकारे सेवा करी नित्य पर उपकारी एहांक प्राय जेबे होई संसार मध्य देह बही मन वचन धने करी जे होए पर उपकारी दिन हरई दुख सुखे से धन्य इह परलोके पुष्प पल्लव फल तले तरुर लंब डाल तले गोरु गोपाल घेनी संगे मिलिले जमुनार लागे शीतल जल पान करी वृक्षर तले नर हरि कृष्णଙ୍କୁ देखी गोप बाळे कहन्ति क्षुधा रवि कळे से राम कृष्ण रग्रत नमयि दास जगन्नाथ। इति श्रीमद्भागवते महापुराणे पारमहंस्यां संहितायां दशमस्कन्धे वस्त्रहरणं नाम त्रयोविंशोऽध्यायः।